ໃສ່ນູ້ນໃສ່ນີ້ເຍີະແຍະ ພະລຸງພະລັງ ໜ້າໜາວແມ່ນ ແລ້ວກໍໃສ່ເສື້ອຂ້າງໃນ ແລ້ວບໍ່ພໍກໍໃສ່ຈັ່ງຊີ້ຂ້າງນອກອີກແມ່ນບໍ່? ແລ້ວກໍໃສ່ຖົງມືອີກ ບາດນີ້ສົ້ງນະ ຖ້າອາກາດໜາວຄັກໆ ຕິດລົບຄັກໆເນຍ ກໍຕ້ອງໃສ່ຖົງມື ບາດນີ້ຖົງເທົ້ານະ ກໍຕ້ອງໃສ່ຖົງເທົ້າອຸ່ນແມ່ນບໍ່? ແລ້ວກໍຕ້ອງໃສ່ລອງເທົ້າອຸ່ນທີ່ຂຶ້ນມາສູງນະ ຖ້າບໍ່ຊັ້ນກໍໜາວຂາເດ້. ແຄ່ເດີນ ຈັງຫວະເດີນລົງຈາກລົດໄປເຂົ້າຊຸບເປີມາເກັດນະ ຖ້າເຮົາບໍ່ໃສ່ຈັ່ງຊັ້ນ ໜາວສະບັ້ນພຸ້ນເດ້. ຕ້ອງໃສ່ລອງເທົ້າ ລອງເທົ້າທີ່ເປັນຂົນແກະ ຂົນອຸ່ນຂ້າງໃນນະ ແມ່ນບໍ່? ໃສ່ຂະໜາດວ່າແທບບໍ່ໄດ້ໄປຍ່າງໄປຫຍັງເດ້ ຂະໜາດແຄ່ເວລາໄປຊື້ຂອງກໍລົງຈາກລົດເຂົ້າຊຸບເປີມາເກັດຊື່ໆ ກໍຕ້ອງໃສ່ ເພາະມັນໜາວ. ເປີດອອກໄປນີ້ປາກົດວ່າແບບເຢັນເຂົ້າກະດູກເຮົານະ. ອັນຖົງມືກໍຕ້ອງໄດ້ໃສ່ ໃນຊິໝວກ ໃນຊິກາງເກງ ສອງຊັ້ນສາມຊັ້ນເນາະ. ໃສ່ຈັ່ງຊີ້ແລ້ວເອົາບໍ່ຢູ່ເດ້ ຖ້າໜາວຄັກໆ ຖ້າລົມນະ ຕ້ອງມີຜ້າພັນຄໍອີກເດ້ ອັນຈັ່ງຊີ້ເອົາບໍ່ຢູ່.